གཟིགས་མོ་པ་ལྷན་རྒྱས་ལ་ཇུ་ཞུས་ཏེ་ཏེ་ནེ་ང་ཞ་ནང་ཉམ་པོ་བིར་ཅཀྲ་ཀེབ་ཊེན་ཨོ་ནར་ཀེབ་ཊེན་ཚེ་འཕེལ་སབ་བཞུགས་སོད། ཚེ་འཕེལ་སབ་ཏེ་ནེ་དམག་མི་ང་ཏང་ཀར་གིལ་བི་ཇེ་དི་བ་སི་ང་ཏང་ལོ་1025་ཟིན་ཏེ་ནེ་ཡུང་ཇོ་ཨི་ཙོགས་ཕང་ཤན་རིག་ཅོ་ཀ་ཟུག་ཅིག་མོལ་ལེ་ནོག་ལེ། ཚང་མ་སང་སྔན་ལ་ད་ང་ཏི་ལི་མི་མང་ཚང་མ་ཏེ་ནེ་ད་ལོ་ཁེ་རེ་ནང་ཀར་གིལ་བི་ཇེ་དི་བ་སི་སིལ་བར་ཇུབ་ལི་ནོག་ལོ་25་སོང་སྟེ། ཏེ་ཚང་མ་མུ་བ་རིག་ཞུ་ཨིན། ཏེ་ནེ་ཉེ་ཞ་ཚང་མ་ཐུགས་རྗེ་ཆེ་ནོག་ད་གཞུང་གཞུང་ཨར་མི་འོ་ནི་ཁེ་རེ་ནང་དག་ས་འགོ་འཛུགས་མ་ན་མཛད་ཚར་ལེ་ནོག་ཏེ་ནེ་འགོ་འཛུགས་པའི་ཀ་ཏེ་ནེ་ང་ཏི་ས་བེ་རི་ཡ་ལེ་ཇི་ཨོ་སི་ཁེ་རེ་ནང་ཨི་ཀ་ཨེགས་སར་བིས་མེན་ནང་ལེག་ཊེན་ང་ཏི་བིར་ན་རི་ཚང་མ་བོ་ཏེ་ཏེ་ནེ་ཁོང་ཅི་ཅི་ཕ་སི་ལི་ཊི་རིག་ཡོད། བིར་ན་རི་ང་ཏི་ཨེགས་སར་བིས་མེན་ན་ཏེ་སྐོར་ལ་ཁོང་མོལ་ལ་མཛད། ཉམ་པོ་ཉམ་པོ་ང་ཞ་སོ་སའི་ཊི་དྲུག་ག་ཁེ་རེ་ནང་ཏེ་ནེ་ཅ་ལག་མང་ཉུང་རིག་དགོས་སེ་ཚར། ཡུ་ཁེ་རེ་ནང་ཀར་གིལ་བི་ཇེ་དི་བ་སི་ཤུ་རུ་ཨད་པ་ནོག་ད་མ་ན་ལ་ག་ཏར་ཡོད་འགྲུལ་ལེན་ཆ་ཆ་ནོག་ན་ད་ལོ་ང་ཏི་ལེ་ཨང་མ་ཆེན་མོ་ཏེ་ནེ་བི་ཇེ་དི་བ་སི་ཡ་ཛ་ཅ་ཛི་ནོག། ཏེ་ནེ་ང་ཏང་ཀར་གིལ་ཝར་རི་སྐོར་ལ་མོལ་ན་ཀ་ཟུག་ཅིག་ཏེ་ནེ་ཉེ་རང་ཏེ་ན་ཐུགས་ཏེ་ནོག་ཧ་ལ་ཏེ་ནེ་ཀ་ཟུག་ཀ་ཟུག་ང་ཏང་སི་ཅུ་ཨེ་ཤན་ནང་ཉེ་རང་ཏེ་ཙ་ན་སྐྱོད་དགོས་སོང་ལེ། ཚང་མ་ཚང་མ་ལ་ད་ངས་ཞུས་ནས་ལེ་ཀར་གིལ་བི་ཇེ་དི་བ་སི་སྔན་ལ་ཞུ་དེ་རིང་སང་ལོ་25འི་སྔན་ལ་ཟླ་གསུམ་ཅིག་ང་ཏི་ཁེ་རེ་ནང་ཀར་གིལ་ལ་དམག་འཐབ་སོང་སྟེ་ནོག་ལེ། དམག་འཐབ་སི་ནང་ང་ཏེ་ནེ་ང་ཏི་ལ་དྭགས་སི་ཀོ་ཊི་ད་མེག་སི་མམ་མ་ན་ཚང་མ་སེ་ས་ནེ་ནེ་དོ་མེན་པ་ང་ཏི་ལ་དྭགས་སི་ཏེ་ནེ་གཞོན་ནུ་ང་ཏི་ཚོགས་པ་མེན་པ་ང་ཏི་ཡུ་ནི་ཡན་ཚང་མའི་ཊྲག་ཊེག་སི་ཟ་ཚོགས་ཅི་ཚང་མ་ཝོ་ལན་ཊི་ཡར་མ་ན་བིང་སྟེ་མ་ཆག་ལར་གང་ཤན་མཛད་པ་སང་དེ་ན་བཀའ་དྲིན་ལ་ཁེ་རེ་ནང་ལ་དྭགས་སི་ཀོ་ཊི་ཁེ་རེ་ནང་དོ་ཨ་ཟ་རེ་ནང་ང་ཏང་ཁེ་རེ་ནང་རེ་ཇི་མེན་ཊལ་སོང་སྟེ་ནོག། དེ་མེན་ན་ང་ཏང་ལ་དྭགས་སི་ཀོ་ཊི་ཀམ་པ་ནི་རིག་ཝིང་རིག་ཅོན་ཟེར་རིན་འདུག་ཟེར་ཏེ་ནོག། དེ་འདི་ཀ་ནང་བ་ལ་དྭགས་སི་ཀོ་ཊི་པོ་ཁེ་རེ་ནང་མིང་ངི་ནང་ཡོང་སེ་ནོག། དམག་མི་ནང་ཁེ་རེ་ནང་ལ་དྭགས་སི་ཀོ་ཊི་རེ་ཇི་མེན་ཊ་ཡང་ཡོད་ཀྱག་ཟེར་རེ། དེ་མེན་ན་ང་ཏང་ཁེ་རེ་ནང་མང་པོ་མ་ན་རྒྱུས་སང་ཆ་མེད་པིན་པ་ཧ་ལ་ཡིན་ན་ཕི་ལོག་ག་ཆ་ཅི་ནང་། དེ་ནེ་ཀར་གིལ་ལ་ཉེ་རང་རྒྱུས་ཟེར་ནོག་ཟླ་གསུམ། དམག་འཐབ་མི་ནང་ང་ཏི་ཁེ་རེ་ནང་བད་ཏི་ཞིག་གཏོང་སེ་ནོག་ལེ། ང་ཏི་ཡུ་ནིཊ་པོ་ཁེ་རེ་ནང་མ་ཆུང་ཚེག་ཀམ་པ་ནི་17་འདུག་ཏེ་ནོག་ལེ། ཀིན་དོས་ཝིང་བདུན། ཀེ་ཀེ་ཝིང་བདུན། དེ་ཡང་ན་ཚང་མ་མེག་སི་མམ་ཧ་ས་ནན་ཀྱག་དེ་ན་ཁེ་རེ་ནང་ཨོཕི་སར་ཅིག་ང་ཏི་ཁེ་རེ་ནང་བད་ཏི་ཇ་ཝན་ཤེ་ཧིད་སོང་སྟེ་ནོག། དུ་མ་ན་པར་སེན་ཊེཇ་ཞིག་ག་ལྟ་ན་མ་མང་པོ་ནོག་ལེ། ཅི་ཡ་ཞུ་ནང་ང་རང་ཅར་ཨ་ཊེག་ཡིན་ནའང་ང་ཏི་མང་པོ་ཁེ་རེ་ནང་ཨ་ཊེག་བདུན་བདུན་བཏང་དགོས། དེ་ནེ་དེ་ཕི་ཡང་ང་ཏི་ཇ་ཝན་ཚང་མ་མ་དཀའ་ལས་མང་པོ་དེ་ཙ་ན་མཐོང་། དེ་ནེ་ཆག་ལས་སང་རྒྱལ་ལ་ཅོས། ཀ་ཟུག་ང་ཏི་ཇ་ཝན་གུན་ལ་ཁེ་རེ་ནང་ཨེ་ཝར་ཌ་རིག་ང་ཏང་ཁེ་རེ་ནང་སྤོབས་པ་རིག་ཐོབ་དགོས་ཅེས་དོ་ཚང་རིག་ཅིག་ཐོབ་མ་ཐུབ་ཧ་ལེ། ཡིན་ནའང་ང་ཏང་ཁེ་རེ་ནང་ཅིཕ་ཨོཕ་ཨར་མི་སི་ཊེཕ་བི་བེ་ནར་བོ་ལ་དྭགས་སི་སྐོར་ལ་བཏང་སེ་ནོག། དག་ས་ཚུགས་པ་སུའང་མ་བཏང་ཀྱག། ལ་དྭགས་སི་སྐོར་ལ་སལ། ཡིན་ནའང་ཁེ་རེ་ནང་ཨིན་ཌི་བི་ཇུ་ཨལ་དེ་ནེ་ཨེ་ཝར་ཌ་པོ་མ་ན་མང་པོ་ག་ཐོབ་དགོས་བརྗོད་པིན། དེ་ཡང་ཅིག་ང་ཏང་ལ་དྭགས་སི་སྐོར་ལ་བསོད་བདེ་མེད་མཁན་ཚོང་ཁེ་རེ་ནང་མ་ཐོབ། ཅི་ཡ་ཞུ་ན་དེ་ཙ་ན་ང་ཏི་ཨོ་ཕི་སར་གུན་པར་མ་ནེནཊ་མེད་པིན་ཧ་ལེ། དག་ས་པར་མ་ནེནཊ་ཡོད་དེ་ཙ་ན་དེ་ནེ་ཌེ་པུ་ཊེ་ཤན་ལ་ཡོང་ཙ་ན་ཁོང་སང་དེ་ཡང་ཅིག་མ་རྒྱལ་ལ་ནང་རྟགས་མ་སལ་ལ། དེ་ནེ་དེ་ཙ་ན་དེ་ནེ་ཉེ་རང་ག་རེ་ག་དེ་ནེ་ཀ་ཟུག་ཆེ་ཉེ་ཀ་མན་མཛད་པིན། དེ་ནེ་ང་སང་དུས་སྐབས་ཟུར་པོ་ཀ་ཟུག་རིག་ཉེ་རང་ན་ལུགས་བྱུང་ཡ་རེ་ང་ཏང་ཞུ་ཅེས་ལ་དེ་ནེ་མང་པོ་མ་ན་ལྟོགས་རི་ཞག་གཉིས་གཉིས་གསུམ་གསུམ་ལུས་ཀ་ནང་ཟེར་ཏེ། ང་ད་ལྟོགས་རི་སྐོར་པོ་ཅིག་ཞུ་ན་ང་ཞ་འབྲོག་ཧིལ་ལ་ཨ་ཊེག་བཏང་ཙ་ན་འབྲོག་ཧིལ་གི་500་ཕི་ཊི་ཀ་ཁེ་རེ་ནང་མ་ན་ཞག་མང་པོ་འདུག་གོ། དེ་སྟིང་ན་དུ་བ་ར་ཨ་ཊེག་བཏང་ཆ་སི་པ་ལ་དེ་ཙ་ན་ཉི་མའི་ནང་ང་ཞ་ཚལ་དར་ཅིག་ཡོག་ན་ཁྱོང་བ་པིན་ཧ་ལེ། ཡོག་ག་དྲ་ཞིག་ནང་དལ་ཅིག་ཅོས་སེ། དེ་ཙ་ན་ཁྱོང་ཆ་སི་ཅི་གའང་མེད་ད་ནོག་ལེ། རྒྱང་ཆ་སི་ས་མ་ནང་ཨ་མུ་ནི་ཤ་ནི་ཁོ་ཁེ་ནང་རྒྱང་སི་ཁྱོང་བ་པིན་ང་ཏང་ཨ་རེ་ལེ་ལེ། ཁྱོངས་པ་སང་དལ་བོ་སིང་སིང་སོང་པ་སང་ཨ་ཇ་ཝན་ནི་རྒྱབ་པ་ཁུར་རེ་ཁྱོང་བ་ཅིག་ནང་ཚེར་ཅིག་ཁེ་རེ་ནང་དལ་བོ་བེན་སོང་པ་སང་ཁེ་རེ་ནང་རི་ན་ལ་ཆུ་ཐོབ་ཏོག། ལ་ཆུ་ལོ་མ་ལེ། ལོ་མ་བཀག་སེ་ཁྱོངས་ཏོག། ལོ་མ་ཁེ་རེ་ནང་མ་ན་སྐྱུར་མོ་སོང་པ་སང་ང་ཅི་ཡ་ཀ་ལེབ་ལེབ་བ་མ་ན་དལ་བོ་ཁོ་རང་མ་ན་སུང་སེ་མ་ན་ཅང་མི་འདོད་སོང་སྟེ་ར་ཧ་ལེ། ང་ཅ་མ་ན་ཚལ་དར་མང་པོ་མ་ན་ལྟོགས་རི་ཡ་ཟུག་སེ་རབ་པིན་ཧ་ལེ། དེ་ནེ་ཕོ་ལོང་ཀ་ང་ཅ་ཕེ་རི་ཁུར་ཡོད་པིན་ལེ། ཆུའང་མེད་ཀྱག་ཁ་འདུག་ཧ་ལེ། ཕོ་ལོང་ཀ་ཚ་བ་མེད་པ་མ་ན་ཁོ་ལག་རུ་སེ་དེ་ནེ་བཟོ་སེ་ང་ཏང་ཁེ་རེ་ནང་རབས། དེ་ནེ་འབྲོག་ཧིལ་ལ་ང་ན་པོ་ཇ་ཝན་20་མ་ན་ཡང་ཡང་ང་པེ་སེ་ཁེས་པིན། དེ་ཙ་ན་ལེ། དེ་ནེ་མ་ན་ཅ་ར་ཡ་འདུག་ཧ་ལེ་བྲག་ཚང་འདུག། མ་ན་ང་ཞེ་རོབ་ཕིགས་ཅན་ཆ་གོ་ང་ནང་ཧ་ཝལ་དར་དེ་ནེ་རྡོ་རྗེ་ཟེན་ཧ་ནུ་པེ་གྱོད། ང་ཞ་སྐ་ཁེ་རེ་ནང་སྔན་ལ་སོང་མེན་རོབ་ཕིགས་ཅོས་སེ་བ་གྱོང་རོབ་གྱོན་ཡོང་སེ་ནོག་ཧ་ལེ། ཨ་སྟག་པི་ཀ་ཅབ་ཆ་ཅི་ན་མ་ན་ཁོང་དེ་ཡར་ལ་འདུག་སེ་འདུག། ཇ་གའང་མང་པེག་མི་འདུག། མ་ན་གུ་ཏོམ་མུ་གུ་ཟེར་ཅན་པ་ལེ་ཨམ་ནེ་སམ་ནེ་ལ་ར་ཉི་མ། མ་ན་ཉི་མ་ཐལ་འགྲོ་སེ་ཆེ་ཇུ་ལ་ཡིན་པིན། ང་ཏི་ཡི་རུ་ཏཱ་ལའི་བླ་མའི་འཁྲུངས་ཞག་ཨང་རྩིས་པིན། དེ་ཞག་ཁྱེར་ནང་གན་ཊ་གསུམ་བཞི་ང་ཅ་དེ་ཀ་ར་དེ་སྟིང་ན་ཡིན་ནི་ཁོ་ཤོར། བ་ཀི་ཚང་མ། དེ་ཀ་ང་ཅ་པ་ཀི་སི་ཐན་ནི་ང་ཅའི་མི་མདའ་ལྔ་དེ་ཀ་སད་པིན། ཅིག་ཅིག་ཁྱེར་ནང་ང་ཅའི་ཟིན་ད་ཟུམ་ཁྱེར་སི་པ་ཧི་ཧུ་ནར་ཆ་ཟེར་ཁན། ང་ནང་པོ་ཐོ་པ་ངའི་ཇ་ཝན་ལྔ་ཨང་གྲོངས། ང་ཅ་ཁྱེར་ནང་ང་མ་ང་ཅིག་ཅིག་ཡང་མ་ཕུད་ན་འགྲིག་ཡ་ག་གར་པ་ཀི་སི་ཐན་ནི་ཇ་ཝན་ལ་ཁྱེར་ནང་ཙ་པིག་གི་དོར་དེ་ཡོད་པིན་ན་རྡོ་བ་བཏང་སེ་སད་ན་འགྲིག་ཡ་ཧ་ལེ། ང་ཅ་མ་ནི་ཁྲིད་ལེ་སོང་དེ་ནོ་བྲག་བཟང་ཡ་ན་རོབ་བཏང་སེ། དེ་ནི་ཁོང་ང་དེ་ཙམ་ཞིག་ཊེ་ནིང་མི་ནུག་ཙམ་ཞིག་ང་ཏི་ལགས་པ་ནང་དེ་ནི་ང་ཅེ་སི་པ་ཧི་ཧུ་ནར་ཤ་ཟེར་ཁན་བོ་ལ་ཟུམ་སེ་སྤེ་ར་བཏང་སེ་ང་ཏི་རི་སྤེ་ར་བཏང་འདུག་ཀར་གིལ་ལི་ཁོས་ཟེར་རག་ལེ། ཡིན་ནའང་ནི་ང་ཅ་ན་ཟེར་བེད་ག་ནེ་ཌི་ཡན་ཡུ་ནིཊ་ཨིས་ཨ་ཊེག་ཁྱོང་འདུག་ཟེར་རག་ཁོ་ན་ཧབ་ཏ་ཅིག་ཡང་སླེབས་པ་མེད་ཟེར་ཁོས་ཟེར་འདུག་ཧ་ལ་དྭགས་སི་ཀོར་སྔན་ལ་ཡོང་འདུག་ཟེར་པིན་ན་ཁོ་སྔན་ལ་ཤོར་ཆ་པིན་ཟེར། ཀ་ས། ཀ་ས། ཡང་རྟིང་མཇུག་པ་ཉེ་རང་དེ་ནས་ང་ཏང་ཡིན་ན་ཀར་གིལ་ཝར་ནང་རེ་ལེ་ཡང་ཅི་ཐོང་མོལ་ཆེ་ཆེ་དང་། ད་ཀར་གིལ་ཝར་ང་ཚང་མ་སང་ང་ལ་ང་ཏི་མ་མང་པོ་ཞིག་ཤེས་སོང་ཀྱག་དེ་ནས་དེ་ཚང་མས་དེ་ནས་ཕེ་མི་ལི་ཀུན་ལ་སྤོབས་པ་ཐོབ་དགོས་ཁོང་ཕྲུ་གུ་ཁྱེར་ནང་རྒྱ་ལ་ང་ཏང་ཁྱེར་ནང་ཨར་མི་སི་ཝིལ་ཚང་མ་རོགས་རམ་སལ་དགོས། དེ་ན་ཞུ་བ་ཕུལ་ཡིན། ཅི་ཡ་ཞུ་ན་ཡོང་ཆ་ཆ་ནི་དུས་གུན་ན་ཨི་ཟུག་རིག་མཛད་ན་ནམ་ནམ་ལ་ར་ཡ་ཆ་ནང་དེ་ཇ་ཝན་གུན་ན་སྤོབས་པ་སྐྱེ་ཆ་ནོག་ཧ་ལེ། ང་རང་མ་ལུས་དང་ངའི་ཕེ་མི་ལི་ཡ་ལྟ་མཁན་ཅིག་འདུག་ཟེར་རེ་རྒྱབ་ན་དེ་ཕི་ཡང་ངའི་ཡུ་ཞུ་བ་ཇུན་ UT ཨེཌ་མི་ནིས་ཊྲེ་ཤན་ནང་ཚང་མ་ཁྱེར་ནང་ང་ཏང་ཁྱེར་ནང་དམག་འཐབ་པའི་ནང་གྲོངས་མཁན་གུན་ནི་ཕེ་མི་ལི་ཡ་ཙ་པིག་ནང་སྟག་སལ་དགོས་ཤེས་མ་ཟ་རུ་རི་འདུག་ཧ་ལེ། དག་ས་མང་པོ་ཁྱེར་ནང་དེ་ནི་ང་ཏི་ཨག་ནི་པཐ་ཟེར་པ་སང་སི་པ་བཞུགས་ས་སང་མང་པོ་སྐྱོད་ད་མི་འདུག་ངའི་ཁ་ལེ་ཡང་ཚང་མ་སྐྱོད་དགོས་ཤ། ཡུ་ཁྱེར་ནང་ཨག་ནི་པཐ་པོ་ཁྱེར་ནང་ནམ་ཚུགས་པ་ཡུ་ཀོན་ཊི་ནིའུ་འགྲུལ་ལེ་ན་མི་འགྲུལ་ནམ་ཡང་པར་མ་ནེནཊ་སོང་སྟན་ཚང་མ་སྐྱོད་དགོས་ཤ་ནོག་མ་རྒྱལ་ལ་ནོག་ཨག་ནི་པཐ་ལ་སྐྱོད་དགོས་ཤ་ནོག་ཡུ་ང་ཏང་རེ་བ་ཅོན་ནམ་ཅིག་ཡང་ང་ཏང་མགྱོགས་པ་ཡུ་ཁྱེར་ནང་པར་མ་ནེནཊ་ཅིག་ཡང་ཆ་ཆ་ཅིག་ང་ཏང་ཁྱེར་ནང་རེ་བ་ཅོན། ཀ་ས་ཅུ། ཐུགས་རྗེ་ཆེ། ཀ་དེ་ཚེ་འཕེལ་སབ་དེ་ནི་བིར་ཅ་ཀར་ང་ཏང་ཚེ་འཕེལ་ལི་དེ་ནི་ཁོང་རང་ཐོང་ངུ་མོན་ཀར་གིལ་ཝར་ལི་ན་ཀ་ཟུག་ཀ་ལ་ཟིག་ན་ཡོང་ཁོང་དེ་ལ་རེ་ཏང་དེ་སྐོར་ལ་མོལ་ལ་ཅས། ང་ནང་གི་གྲོགས་པ་བསོད་ནམས་རིན་ཆེན་ནིའུ་ཛི་ལེནཌ།